ကျွန်တော်တို့အတွက်တည်ဆောင်လာတဲ့စကားတွေပြောကြားပေးဖို့ယေရှုနာမနဲ့ဖိတ်ခေါ်ပါတယ် Zapi kan zapei deng hna usih. စောစောတော့ပထမဆုံးအကြိမ်ခန္ဓာမူပြောတဲ့အထက်မှာဒီအမျိုးသမီးခုလိုဒီလိုအစစ်စင်ရဒါပထမဆုံးအကြိမ်ကိုပြောပါတယ် Tunai ah khan kan pumh hruaitu nih a chim ah khan Kawlram pumpi nu conference hi a vui khatnak kan tuahnak si tiah a chimmi te kha kan khua ah a lut. ထိုနေ့တူစွာပဲကျွန်တော်အတွက်လည်းဒါဒါပထမဆုံးအကြိမ်ဖြစ်ပါတယ် Cu ve bantukin keimah ca zongah a vui khatnak si ve. အာအင်မတန်မှကျွန်တော်အတွက်အလုံးအတွက်လည်းအလုံးအတွက်လည်းဖြစ်မှာပါအင်မတန်မှချက်တည်မင်္ဂလာရှိတဲ့အခမ်းအနားအစီအစဉ်ဖြစ်ပါတယ် Keimah caah cun hika ah a rami nan dihlak ca zongah a si lai ti ka zumh. A nuam tukmi lunglawmh awk simi hun le caan Bawipa nih a kan serpiakmi a si tiah ka ruah. ဒါအင်မတန်မှကြုံတော့ကြုံခဲသောအခွင့်ကောင်းအခါကောင်းအချိန်ကောင်းဖြစ်ပါတယ် Minung kan nunnak ah hmuh a har tukmi, hman a har tukmi, caan ṭha caan sunglawi a si ti kha kan chim ka duh. ဒီလိုအချိန်ကောင်းအခါကောင်းအခွင့်ကောင်းကိုပြင်ဆင်ပေးတဲ့ဘုရားရှင်နာမတော်နဲ့ကျေးဇူးတော်ဥစွာပထမချီးမွမ်းပါတယ် Hi bantuk caan ṭha caan sunglawi a kan petu kan Pathian a min kha hmasa bik ah ka thangṭhat. ဒုတိယအနေနဲ့ဒီအစီအစဉ်မှာပါဝင်နိုင်ဖို့အတွက်ကိုကျွန်တော်ကိုဖိတ်ကြားပေးတယ်အချိန်ပေးတယ်ဒီကဘီဆော့ခြင်းတဲ့တကွာတောင်းရှိတဲ့ပုဂ္ဂိုလ်တွေအားလုံးနဲ့ဒီကလဲစားရပါတော့အမျိုးသမီးများမိခင်များအားလုံးကိုလှိုက်လှိုက်လဲလဲအဲကျေးဇူးတင်စိတ်ကြောင်းပဲပြောလိုပါတယ် Hika hmun ah hin rak rat in nan sinah biachim kho dingin sunglawi tein a ka sawm i hika hmun ah kai tel khawhnak hnga ding caah lam a ka sialpiaktu hika upat awk ai tlakmi bishop le rianṭuantu dihlak nan cungah le hika nu conference ah a rak kai khomi nu vialte nan cungah lunglawmhnak tampi ka ngei ti kha chim ṭhan ka duh. ကျွန်တော်အနေနဲ့ခုနဘီဆော့လည်းပြောသွားတာဖြစ်ပါတယ်အရင်ကနှစ်ကြိမ်အခုနဲ့ဆိုသုံးကြိမ်မြောက်ဒီမှာဒီအသင်းတော်ဒီနေရာမှာပါဝင်နိုင်ခြင်းဖြစ်ပါတယ် Keimah pumpak in hika hmun ah hin a vui thumnak atu tan he cun a vui thumnak nan sinah rak rat in kai tel khawh hi a si cang. ဒါတွေလည်းကျွန်တော်ရဲ့စန္ဒထက်ဖျားရှင်အကြံစီအလိုတော်ဖြစ်မယ်လို့ကျွန်တော်ယုံကြည်ပါတယ် Hi pawl zong hi keimah nih ka timhmi le keimah nih ka ruahmi nakin Pathian nih kan caah khua a kan khanpiakmi le lai a kan relpiakmi a si lai ti kha ka zumh deuh. ဒီအစီအစဉ်နဲ့ပတ်သက်ပြီးတော့ဒါမနေ့ကဒါကျွန်တော်ဇနီးတဲ့ဆရာမဒေါက်တာအိနာရွှေလွှမ်းကလည်းအာတော်တော်များများပြောထားတယ်လို့သိရတယ် Hika nan tuahmi conference he pehtlai in ka dawtmi ka nupi zong nih nan sin ah a siaherhnak bia tampi a chim cang ti kha ka hngalh. ဒါကြောင့်ကျွန်တော်အနေနဲ့အာတိတ်ပြီးတော့အများကြီးထပ်ပြီးတော့ပြောစရာမလိုတော့တော့ဘူးလို့ကျွန်တော်ယူဆပါတယ် Keimah leikap cun tampi chim a hau ti lo tiah ka ruah. ဒါကြောင့်အနည်းဆုံးနဲ့ပဲကျွန်တော်အချိန်ယူပြီးပြောသွားမှာဖြစ်ပါတယ် Cu ruangah cun a tawi khawh chung tawi in caan lak in nan sinah biatawi te chim ka duhmi a si. အမျိုးသမီးရဲ့ကာဏနဲ့ကြည့်မယ်ဆိုလို့ရှိရင်ဒါပထမကျွန်တော်တို့ကျမ်းစာအနေနဲ့တော့အဲကျွန်တော်အထက်ကျမ်းစာအထဲမှာကျွန်တော်အမျိုးသမီးနဲ့ပတ်သက်ပြီးတော့ဘယ်အခန်းကဏ္ဍနေပြီးတော့ပါဝင်ကြတယ်ဆိုတာအာခင်ဗျားတို့ကပူသိမယ်ထင်ပါတယ် Bible ca nan rel tikah Bible ca he pehtlai in Bible ca cawnpiaknak he pehtlai in nu pawl nih Khrihfabu ah zei bantuk dah ṭuanvo nan ngeih ti kha keimah nak hmanh in nanmah nih nan theih deuh lai tiah ka zumh. လောကီဘက်ကြည့်မယ်ဆိုလို့ရှိရင်ကျွန်တော်တို့နိုင်ငံရဲ့အာရှကျွန်တော်နိုင်ငံရဲ့အနည်းဆုံးနိုင်ငံအာရှနိုင်ငံကိုကြည့်လိုက်တဲ့အခါမှာ Vawlei lei in kan zoh si ahcun kan ram he a naih bikmi Asia ram chung hna kan zoh si ahcun နိုင်ငံရဲ့ခေါင်းဆောင်များကြည့်လိုက်တဲ့အခါမှာတောင်ကိုရီးယားသမ္မတ Tawng Korea kan zoh si ahcun an tamara nu ဖိလစ်ပင်းမှာလည်းသမ္မတအမျိုးသမီးသမ္မတ Philippines ah kan zoh si ahcun nu nih tamara a ṭuan. အင်ဒိုနီးရှားမှာလည်းသမ္မတ Indonesia kan zoh tik zongah tamara kha nu si. ဩစတြေးလျမှာလည်းဝန်ကြီးချုပ် Australia nih an ngeihmi ဝန်ကြီးချုပ် zong kha nu ṭhiṭhiam si. ထိုင်းနိုင်ငံရဲ့လည်းဝန်ကြီးချုပ်ထိုင်းနိုင်ငံ Thailand ram zongah ဝန်ကြီးချုပ် a rak ṭuanmi kha nu si ṭhiṭhiam. လက်ရှိမှာလည်းတီရိလင်္ကာနိုင်ငံမှာလည်းထိုနည်း၎င်းအရင်ကပေါ့နော် Tirilinga ram zongah hlan deuh ah khan cu bantuk ṭhiamṭhiam in nu an si. လက်ရှိမှာကြည့်မယ်ဆိုလို့ရှိရင်ဘင်္ဂလားဒေ့ရှ်နိုင်ငံမှာလည်းလက်ရှိဝန်ကြီးချုပ်ကလည်းအမျိုးသမီးဖြစ်ပါတယ် Atu Bangladesh ah kan zoh si ahcun an ram hruaitu lu bik zong nu si. နော်ရခိုင်တော့ကအိန္ဒိယနိုင်ငံဝန်ကြီးချုပ် Mrs. Indira Gandhi ဆိုတာလူတိုင်းအသိဖြစ်ပါတယ် India ram i an ram hruaitu Mrs. Indira Gandhi zong kha mi kip nih theihmi rak si. အခုလက်ရှိကျွန်တော်နိုင်ငံခေါင်းဆောင်ကြီးဆိုရင်လည်းအားလုံးသိဖြစ်ပါတယ်ပြည်သူအချစ်တော်ဒေါ်အောင်ဆန်းစုကြည်ဖြစ်ပါတယ် Atu lio kan ram ah a lu bik a kan hruaitu bik zong hi Kawlram pumpuluk nih an dawtmi, kan dawtmi, kan tlaihchanmi kan pi Daw Aung San Suu Kyi si. ဆိုတော့အဲ့ဒါတွေကြည့်လိုက်တဲ့အခါမှာလောကီရနာပတ်သက်လို့ဆိုရင်လည်းအမျိုးသမီးအခန့်ကဏ္ဍဟာဘလောက်ထိအောင်ကြီးမားတယ်ဆိုတာအာကြည့်ရင်သိနိုင်ပါတယ် Cu ruangah cun vawlei pumpuluk pi kan zoh tikah vawlei lei sinak in ram i hruainak ah kan zoh tikah nu pawl nih zeitluk in dah rian an ṭuan khawh timi kha tampi kan hmuh. ဒါကိုကြည့်ချင်းအပြင်လက်ရှိဒီအာဒီနေရာမှာရောက်ရှိနေကြတဲ့လေးစားရပါသောအမျိုးသမီးများအားလုံးအနေနဲ့လည်းခွန်အားယူနိုင်ကြလိမ့်မယ်လို့ကျွန်တော်ယုံကြည်ပါတယ် Atu nai ka von chimmi pawl kha nan vun ruah ṭhan tikah hika hmun ah hmun kip in a rak phanmi nu hruaitu hna dihlak nih thazaang nan i lak lai tiah ruahchannak ka ngei. ယူနိုင်ကြပါစေလို့ပဲကျွန်တော်ဆန္ဒပြုပါတယ် Thazaang ai lak khawh lomi nan um sual a si ahcun thazaang nan i lak khawh nak a ding caah thla kan campiak fawn hna. အမျိုးသမီးတွေအခွန်အားဟာအင်မတန်မှကြီးမားပါတယ် Nu hna nih nan ngeihmi thazaang hi a ṭhawng tukmi a si. ဒါအပြောမဟုတ်ဘူးခုနကျွန်တော်ပြောတဲ့တတ်တဲ့အထောက်ထားအတွေ့အကြုံအရပြောခြင်းဖြစ်ပါတယ် Cucu nu hna nan ṭhawng tiah ka ti tikah hin ka holh ka ka lo in ka chimmi si loin atu nai i tete ka van chimmi hna hmang khan a lang ko. ဒါကြောင့် Cu ruangah cun နောက်ဆုံးအနေနဲ့ပြောချင်တာက a minung bik ah nan sinah chim ka duhmi cu ဝိညာဉ်ရေးရာနဲ့ပတ်သက်ပြီးဖြစ်စေ thlarau lei kap a si zongah လောကီရာနဲ့ပတ်သက်လို့ဖြစ်စေ taksa lei kap a si zongah ခွန်အားအင်မတန်မှခွန်အားကြီးသောအမျိုးသမီးဖြစ်ကြဖို့ thazaang a ṭhawngmi nu nan si khawh nakhnga ding caah ကြိုးစားကြဖို့ကျွန်တော်ခွန်အားပေးလိုပါတယ် thazaang chuah law i zuam cio u ti kha thazaang pek kan duh hna. အဲ့ဒီခွန်အားဒီတာအပြတ်သဘောဆောင်သောခွန်အားမဟုတ်ဘဲနဲ့အပြုတ်သဘောဆောင်သောခွန်အားဖြစ်ပါစေလို့ကျွန်တော်ပြောချင်ပါတယ် Cu nan neihmi ṭhawnnak le thazaang cu thil ṭhalo tuahnak ding caah si loin thil ṭha tuahnak ding caah thil ṭha a chuahpitu ah si hram seh ti kha ka thlacamnak si. အထူးသဖြင့် A bik in ကျွန်တော်အတွေ့အကြုံရ keimah nih ka hmuh ka tawnmi ah ဆုတောင်းခြင်းနဲ့ပတ်သက်ပြီးတော့ thlacamnak he pehtlai in အမျိုးသမီးခွန်အားနဲ့ပတ်သက်ပြီးတော့အဓိကကျွန်တော်ခွန်အားအရာဆုံးထဲမှာဆုတောင်းခြင်းအမျိုးသမီးတွေဆုတောင်းခြင်းခွန်အားဖြစ်ပါတယ် Nu hna sinin an thazaang ah thazaang kai lak bikmi cu nu hna thla an camnak hi a si. ဒါကျွန်တော်ယုံကြည်သူများအတွက်ဆုတောင်းခြင်းဟာလက်နဲ့အကောင်းဆုံးသောလက်နဲ့လို့ပဲကျွန်တော်ယုံကြည်ပါတယ် Zeiruangah tiah cun zumtu hna nih zumtu hna caah thla kan i campiakmi hi hriamnam kan ngeihmi vialte lakah ṭha bikmi si tiah ka zumh caah a si. ဆုတောင်းခြင်းအခန်းကဏ္ဍကြည့်တဲ့အခါမှာအမျိုးသားတွေထက်အမျိုးသမီးတွေကပိုပြီးတော့ဆုတောင်းအားကြီးတယ်ဆုတောင်းခြင်းမှာခွန်အားပိုရှိတယ်လို့ကျွန်တော်အဲ့တိုင်းပဲကျွန်တော်က ယုံကြည်ပါတယ်လက်ခံပါတယ် Keimah ka hmuh ning ah, keimah ka pom ning ahcun pa hna nakin nu hna hi thlacamnak ah nan ṭhawng deuh i thlacam zong nan thiam deuh, nan cak deuh ti kha ka zumh. ဒါကျွန်တော်ရဲ့လက်တွေ့ဖြစ်ပါတယ် ကျွတ်ကျွတ် ကိုယ်တွေ့အကိုယ်တွေ့ဖြစ်ပါတယ် Cucu keimah ka nunnak ah a tak in ka hmuhmi a si. ကျွန်တော်မိခင်အခုတော့ဆုံးသွားပါပြီကျွန်တော်အမေရဲ့နောက်ပြီးတော့အာမနေ့ကလာတော့တဲ့ကျွန်တော်စနီးတဲ့ဆရာမအေနာရဲ့မိခင်ကြီးအာကျွန်တော်ရောက်ခမအမပေါ့နော်သူတို့နှစ်ယောက်အမရာမဆုတောင်းအာဆုတောင်းခြင်းမှာအမရာမခွန်အားကြီးတဲ့အာအမျိုးသမီးနှစ်ယောက်ဖြစ်ပါတယ် A luan ciami a thi cangmi a kan kal tak cangmi ka nu le ka nupi a nu hna hi ka zoh hna tikah thlacam a ṭhawng tukmi an si. ကျွန်တော်ယုံကြည်တယ် Ka zumh ko. ကျွန်တော်ဒီနေရာဒီလောက်ဒီယာထုတာဝန်တွေထမ်းဆောင်ရတဲ့အခွင့်အား Hi bantuk dirhmun le hi bantuk rian ka ngeih i ka ṭuan khawhmi hi အဓိကတော့ကျွန်တော်ကျွန်တော်ရဲ့အမေရဲ့ကျွန်တော်ရောက်ခမအမတို့နှစ်ယောက်ကဆုတောင်းခြင်းဟာအဓိကဖြစ်တယ်လို့ကျွန်တော်ယုံကြည်တယ် Zei ruang ah dah si ti ahcun ka nu thla a camnak le ka nupi a nu le ka nupi a nu i a u hna thla an camnak thawng in a si ti kha chim ka duh. သူတို့နှစ်ယောက်ကဘလောက်ထိဆုတောင်းခြင်းမှာအချိန်ယူခဲ့တယ်ဆိုတော့ကျွန်တော်မျက်မြင်ကိုယ်တွေ့ဖြစ်ပါတယ် Zeitluk in dah thla an cam ah caan tampi an rak lak timi kha keimah mit hrimhrim nih a rak hmuh caah a si. ကျွန်တော်ကိုယ်တိုင်ကျွန်တော်ကိုယ်တိုင်ရဲ့ဟိုပါပေါ့နော်အာအတွေးခေါ်နဲ့မျှော်လင့်ချက်ထဲမှာတော့မှအိမ်မက်ထဲမှာလို့ပြောမှာတော့အိမ်မက်ထဲမှာတော့ရောင်လို့မမဲ့ရဲတယ်ကျွန်တော်တို့ဒီရာထုဒီတောင်းထမ်းဆောင်ခဲ့ခြင်းဟာ Ka mang hmanh ah ka bang ngam lomi ka ka thinlung ka ruahnak zongah ka ruah ngam lomi rian lian le rian sunglawi hi bantuk in ka ṭuan i ka ngeih khawhmi hi ဒါဖျားရှင်ရဲ့ဖျားရှင်ရဲ့ကျွန်တော်ရဲ့အစွမ်းစားမဟုတ်ဘဲနဲ့ဖျားရှင်ရဲ့အာဖျားရှင်ရဲ့အကြံစီအလူတော်ဖျားရှင်တစ်ဖက်သက်ကြီးစိုးတော်တသက်ပဲဖြစ်ပါတယ် Keimah kai timh ruangah le keimah kai zuam khawh ruangah si loin Bawipa nih keimah caah a ka chiahpiakmi a vel ruangah a ka ṭuantermi hna an si caah a si. အဲ့လိုဖြစ်လာအောင်လည်းကျွန်တော်ယုံကြည်တယ်ဆော့ဆော့ကျွန်တော်ပြောတယ် Hi bantuk in a si te lai timi hi kan zumh ngam lomi kha thil a simi a si. ကျွန်တော်မိခင်နဲ့ကျွန်တော်ရောက်ခမတို့ရဲ့ဆုတောင်းခြင်းကြောင့်အဓိကဖြစ်မယ်လို့ကျွန်တော်တရားမှတရားယုံကြည်တယ် Zei ruangah dah hi bantuk thil a si ti ahcun kan nu le kan nupi a nu ka pi hna i thla an cam ruang an camnak ruangah a si ti kha zakhat ah zakhat ka zum ngam. ဆိုတော့လူအကြံစီနဲ့မမီနိုင်တဲ့အရာပြင်ဆုတောင်းခြင်းကြောင့်ဖြစ်နိုင်တယ်ယုံကြည်တယ် Minung lei kap in ruahnak nih a phak lomi hna khi thlacamnak cun a si kho ti kha chim ka duh. ဆော့ဆော့ကျွန်တော်ပြောပါတယ်ဆုတောင်းခြင်းမှာအမျိုးသားတွေထက်အမျိုးသမီးတွေကပိုပြီးတော့ခွန်အားကြီးပါတယ်ဆိုတာကျွန်တော်လုံးဝကျွန်တော်ယုံကြည်သက်သေခံ Atu nai ka chim cang bantuk khan pa hna nakin kan nu le hi thlacam nan ṭhawng deuh ti kha ka chim cang. ဒါကြောင့်လည်းကျွန်တော်ဆက်လက်ပြီးခွန်အားပေးလို့ပဲဆုတောင်းခြင်းမှာဆက်လက်ပြီးခွန်အားကြီးကြပါလို့ကျွန်တော်ပြောလိုပါတယ် Cu ruangah ပေး cun လိုပါတယ် thazaang pek kan duhmi hna cu thla nan cam tikah atu nakin ṭhawng deuh le tam deuh in thla nan cam ding in thazaang pek kan duh hna. ဆုတောင်းခြင်းဟာဘယ်တော့မှအချင်းနဲ့အလကားသက်သက်မဖြစ်ဘူးဆိုတာကျွန်တော်ယုံကြည်ပါတယ် Amen. Thlacamnak hi zeitik hmanh ah a lak a si bal lo ti hi keimah pumpak hrimhrim nih hngal hi ka theih mi si. ဒါကြောင့်ကျွန်တော်နောက်ဆုံးအနေနဲ့ပြောချင်တာကတော့ A minung bik ah chim ka duhmi cu အင်မရာမကြီးမားလာသောအမျိုးသမီးများရဲ့ခွန်အားကိုအပြုတ်သဘောအပြုတ်သဘောနဲ့အသုံးပြုဖို့ကျွန်တော်ပြောချင်ပါတယ် Nu hna nih nan ngeih nu hna nih nan ngeihmi thazaang ṭhawnnak a simi kha ṭhatnak tuahnak ding caah rak hmang hram u ti kha tu ah hin cah kan duh hna. အထူးသဖြင့်ဆုတောင်းခြင်းမှာဆက်လက်ပြီးတော့ခွန်အားကြီးကြပါလို့ထပ်ပြောချင်ပါတယ် Thlacamnak ah nan thazaang ṭhawng ko seh tiah cah ṭhan kan duh hna. စောစောတုန်းကတခုကျွန်တော်ပြောဖို့ကြံသွားတာက Atu nai ah khan ka lung ah a ummi ka van hrelh sualmi te um e. ကျွန်တော်အတွက်ကောကျွန်တော်ရဲ့မိသားစုအတွက်ကောဝိုင်းပြီးတော့ဆုတောင်းပေးချက်ပေါ်မှာတော့၎င်း Keimah caah siseh, ka chungkhar caah siseh, thla nan kan campiaknak cungah. စောစောတုန်းက ဆုတောင်းပေးချက်ပေါ်မှာတော့၎င်း ယခင်တုန်းက ဆုတောင်းပေးခဲ့မှုပေါ်မှာတော့၎င်း လှိုက်လှိုက်လှဲလှဲ ကျေးဇူးတင်စကားလည်း ပြောချင်ပါတယ်။ A liam ciami caan ah thla nan rak kan campiakmi caah siseh, atu naite i thla nan ka campiakmi cungah khan siseh, nan dihlak cungah ka lung aa lawm tuk hringhran ti kha lunglawmhnak bia van chim ka duh. ဆက်လက်ပြီးတော့လည်း ဆုတောင်းပေးကြပါလို့ ကျွန်တော် မေတ္တာရပ်ခံလိုပါတယ်။ An hnu zongah, tu hnu zongah thla rak ka campiak lengmang u, kan chungkhar ca zongah thla rak cam lengmang u ti kha zaangfah nawl kan duh hna. ဒီနိုင်ငံတော်ဒုတိယသမ္မတ တာဝန်ထမ်းဆောင်နိုင်ခြင်းဟာလည်း ဆုတောင်းပေးခြင်းကြောင့် ဖြစ်တယ်လို့ပဲ Ram kan rampi ah dutiya tamara rian hna ka ngei i ka ṭuan khawhmi hi thla nan ka campiak ruang ah a si. ဒီနေ့ဒီချိန်ထိ ယခုလို ခင်ဗျားတို့ရှိမှ ဆက်လက်ပြီးတော့ ရပ်နေနိုင်ခြင်းဟာလည်း အားလုံးရဲ့ ဆုတောင်းပေးခြင်းကြောင့် ဖြစ်ပါတယ်။ Tuchun tucaan bantuk ah nan hmai ah dir in bia ka chim khawhmi zong hi nan dihlak thlacam piaknak thawng in a si. ယုံကြည်သူများရဲ့ ဆုတောင်းပေးခြင်းဟာ ကျွန်တော်ရဲ့ ခွန်အားပဲ ဖြစ်ပါတယ်။ Zumtu hna i thla nan camnak hi kei ka caah thazaang a si. အဲကြောင့် ကျွန်တော် အမြဲတမ်း ကျွန်တော် အာခွန်အားရတာက လူတိုင်းကနေပြီးတော့ အော်ကိုယ်တိုင်ဖြစ်စေ တယ်လီဖုန်းပြင်ဖြစ်စေ message နဲ့ဖြစ်စေ ခင်ဗျားအတွက် ကျွန်တော် အမြဲတမ်း ဆုတောင်းပေးပါတယ်နော်ဆိုတဲ့ စကားကြားတိုင်းဟာ ကျွန်တော် အင်မတန်မှ ခွန်အားအရဆုံးသော အချိန်ဖြစ်ပါတယ်။ Ka rianṭuannak ah minung nih telephone in a si ah, ca kuat in a si ah, hmul le ka in a si ah, na caah thla kan in campiak ko dakaw tiah an ka timi ka theih tik paoh ah hin lunglawmhnak in ka khat i thazaang tampi a ka pek tawn. ဒါကြောင့် Curuangah cun ကျွန်တော် ဆက်လက်ပြီးတော့ ဒီတာဝန်ကို အာဆက်လက်ပြီး အကောင်းဆုံး ထမ်းဆောင်နိုင်ဖို့အတွက် atu i ka ṭuanmi rian hi a ṭha bik in ka ṭuan khawh nakhnga ding caah အာနောက်ပြီးတော့ အာနောက်ပြီးတော့ ကျွန်တော် မိသားစုအတွက် Cun ke innchungkhar caah နောက် အထူးသဖြင့် a bik in ကျွန်တော် နိုင်ငံကို ကျွန်တော် အကောင်းဆုံး ဆက်လက်ပြီးတော့ ဦးဆောင်ပြီးတော့မှ Kan ram hi a ṭha bik in hruai khawh nakhnga ding caah ကျွန်တော်အတွက်ဖြစ်စေ Keimah caah siseh နိုင်ငံတော်အကြီးအကဲများဖြစ်တဲ့ နိုင်ငံတော်သမ္မတကြီး Kanmah kan cungah kan rianṭuan hawi a ummi hna caah siseh tamara tamara caah siseh နိုင်ငံတော်အတိုင်ပင်ခံ ဒေါ်အောင်ဆန်းစုကြည် နိုင်ငံတော်အတိုင်ပင်ခံkan neihmi kan Pi Daw Aung San Suu Kyi caah siseh တခြားနိုင်ငံခေါင်းဆောင်ကြီးများအားလုံးအတွက် Kan ram ah ram hruaitu kan pale vialte caah ဆက်လက်ပြီးတော့ ဆုတောင်းပေးကြဖို့လည်း ကျွန်တော် အနုညွတ် ကျွန်တော် မေတ္တာရပ်ခံလိုပါတယ် Pehzulh in thlacam rak kan philh hrimhrim hlah u ti kha toidornak in zaangfah kan nawlmi hna a si. ဆုတောင်းပေးကြလိမ့်မယ်လို့ ကျွန်တော် ယုံကြည်ပါတယ် Thla nan kan campiak cuahmah ko ti zong hi ka zum. ယုံကြည်တဲ့အတိုင်းပဲ ဖြစ်ပါစေလို့ ကျွန်တော် နောက်ဆုံးဆန္ဒပြုနေ ကျွန်တော် နိဂုံးချုပ်ပါ။ အားလုံးကျေးဇူးတင်ပါတယ် Nan dihlak cungah ka lung aa lawm tiah bia ka.